ສະບາຍດີພໍ່ແມ່ພີ່ນ້ອງ People ຊາວເນັດ, ຂໍຕ້ອນຮັບທຸກທ່ານສູ່ຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີຜູ້ສ້າງແຮງຄືເກົ່າ. ມື້ນີ້ເຮົາກະຍັງຢູ່ກັບເລື່ອງຂອງຜີປອບຄືເກົ່າເນາະ, ເພາະວ່າຂ້ອຍໄປສຳຫຼວດຄອມເມັນມາແລ້ວ ໃນແຕ່ລະຄລິບ ແຕ່ລະຄລິບທີ່ລົງຜ່ານມາ ຮູ້ສຶກວ່າຫຼາຍໆຄົນຈະຣີເຄວສມາໃນເລື່ອງຂອງຜີປອບ. ຫົວຂໍ້ຂອງຜີປອບຈະມາຫຼາຍກວ່າໝູ່ໃນຄອນເທັນໝໍຜີພອດແຄສຂອງຂ້ອຍນະ, ກະເລີຍມາຈັດໃຫ້ອີກ EP ໜຶ່ງ. ເຊິ່ງຖ້າເວົ້າເຖິງເລື່ອງຫົວຂໍ້ຂອງຜີປອບນີ້ ຂ້ອຍກະມີໜ້ອຍ ເພາະວ່າຂ້ອຍເປັນຄົນທີ່ບໍ່ຄ່ອຍມີວາສະໜາໄດ້ພົບພໍ້ກັບຜີປອບສະປານເລີນະ. ແລະ ອີກຢ່າງໜຶ່ງກະ ມັນເປັນເລື່ອງທີ່ຄ່ອນຂ້າງລະອຽດອ່ອນ ທີ່ຕ້ອງໄດ້ໃຊ້ວິຈາລະນະຍານ. ຖ້າເຮົາເວົ້າເລື່ອງນີ້ຫຼາຍເກີນໄປ ກະຢ້ານມີຄົນຄິດວ່າເຮົາຊັກນຳຜູ້ຄົນສູ່ຄວາມງົມງາຍນະ. ແຕ່ເອົາເປັນວ່າ ກະຢາກຂໍຕໍ່ຢ້ຳກັບທຸກຄົນອີກເທື່ອໜຶ່ງວ່າ ເນື້ອຫາຂອງໝໍຜີພອດແຄສນີ້ ໃຫ້ທຸກຄົນຟັງເພື່ອຄວາມບັນເທີງກະພໍເດີ. ລະມາ ເຮົາມາເລົ່າເລື່ອງກັນ. ເຊິ່ງເລື່ອງນີ້ເກີດຂຶ້ນມາ 15 ປີ, ເກີດຂຶ້ນກັບໂຕຂ້ອຍເອງນີ້ລະ. ຕອນນັ້ນເນາະ ຂ້ອຍອາຍຸຄືວ່າ 16 ປີນີ້ແຫຼະ, ຮຽນຢູ່ຫ້ອງ ມ.5 ລະຂ້ອຍເປັນຄົນທີ່ກະແດະນະຕອນນັ້ນ, ລະກະເປັນຄົນ ມີແມ່ນຄົນດີພ້ອມ. ແຕ່ຄວາມໂຊກດີທີ່ສຸດຂອງຊີວິດຂ້ອຍຄື ເຖິງຂ້ອຍຈະເປັນຄົນໂສ້ສ່ຳເລີກະ ຂ້ອຍມີເຄີຍໄປແຕະຕ້ອງພວກສານມຶນເມົາ ແລະ ຢາເສບຕິດ. ກະຖືວ່າເປັນຄວາມໂຊກດີຂອງຊີວິດຂ້ອຍທີ່ຫຼີກລ່ຽງສິ່ງເຫຼົ່ານັ້ນມາພົ້ນ. ຕອນນັ້ນນີ້ຂ້ອຍຮຽນຢູ່ຫ້ອງ ມ.5 ເນາະ ແລະ ຊີວິດຂອງຂ້ອຍນີ້ກະເປັນຄົນທີ່ໂປ່ງຢູ່ຕະຫຼອດ. ສຸກເສົາທິດຂ້ອຍຈະຢູ່ອາດສະພອນ, ຂີ່ລົດຈັກຜູ້ດຽວຕັ້ງແຕ່ເຊໂປນເມືອອາດສະພອນ. ວັນຈັນເຖິງວັນພະຫັດຂ້ອຍກະຢູ່ເຊໂປນ ເພາະວ່າຕອນນັ້ນນະຕິດຜູ້ສາວຢູ່ອາດສະພອນ. ດ້ວຍຄວາມທີ່ຂ້ອຍເນີ້ຍຊິນເຄີຍກັບການເດີນທາງຜູ້ດຽວ ໄປມາຜູ້ດຽວ, ປະກອບກັບກ່ອນໜ້ານັ້ນ ຕັ້ງແຕ່ຂ້ອຍຍັງນ້ອຍ ຂ້ອຍກະເປັນຄົນທີ່ມັກເຫົ່າປ່າຫາຍິງ. ຂ້ອຍມີປືນລົມຫັກລຳກ້ອງເຊີລຸເບີ 1 ຂອງເຊັກໂກສະໂລວາເກຍ ຍິງນົກ. ຂ້ອຍລະມັກເຫົ່າປ່າເຫົ່າດົງ ນອນປ່ານອນດົງ ໄປກັບໝູ່ສອງຄົນ ຂ້ອຍກະໄປ, ໄປຜູ້ດຽວຂ້ອຍກະໄປເນີ້ຍ. ລະກະເລີຍຮູ້ສຶກຊິນຊາ ລະກະມີຂ້ອຍຢ້ານໄປເລີຍ ເລື່ອງຜີໆສາງໆ, ມີຈິດວິນຍານທີ່ແຂງແກ່ງມາແຕ່ນ້ອຍ ວ່ານັ້ນເສ. ຕອນນັ້ນນີ້ຂ້ອຍຈື່ໄດ້ວ່າ ຂ້ອຍລົມຜູ້ສາວສອງຄົນພ້ອມກັນ. ຄົນທີ່ຂ້ອຍຮັກອະຢູ່ອາດສະພອນ ແລະ ຄົນທີ່ຮັກຂ້ອຍນະຢູ່ເຊໂປນ ແລະ ຜູ້ນີ້ຂ້ອຍກະຮັກລາວຢູ່. ລາວຮຽນຄົນລະຫ້ອງກັບຂ້ອຍດອກ, ຂ້ອຍຮຽນ ມ.6 ລາວຮຽນ ມ.4. ຂ້ອຍອາຍຸ 16 ລາວອາຍຸ 14 ນີ້ແຫຼະ, ກະຍັງເປັນເດັກນ້ອຍດອກ, ຮໍໂມນກຳລັງສີດພລ່ານ. ອາທິດເລີກະຕາມທີ່ຂ້ອຍມີໃນເມືອງອາດສະພອນນະ, ຂ້ອຍກະຊິທ່ຽວໄປຫາຜູ້ສາວຜູ້ທີ່ຢູ່ເຊໂປນ. ກະລາວເປັນຄົນຈົບມາ ຈົບດອກ. ກະຄືສຸກເສົາທິດທີ່ຂ້ອຍເມືອຫາຜູ້ສາວຢູ່ອາດສະພອນ, ກະໃຊ້ຂໍ້ອ້າງວ່າຂ້ອຍເປັນນັກດົນຕີເດ້, ຮັບງານເຊມຄີບອດ ກະຮັບງານຈິງ, ແຕ່ຫຼັງຈາກວ່າງຈາກງານກະລົມຜູ້ສາວພຸ້ນ ຂ້ອຍກະໄດ້. ທຸກໆອາທິດທີ່ຂ້ອຍເມືອບ້ານນະ ລາວກະຊິຂັບລົດຈັກມາເຮືອນ ແລ້ວກະມາຫານ້ອງຂ້ອຍ ແລ້ວກະຖາມວ່າ ອ້າຍເມືອບ້ານນີ້ແລ້ວບໍ່? ແລ້ວກະເອົາປຶ້ມອ້າຍມາໃຫ້ແດ່. ແລ້ວກະລາວຈະມີຕາລາງຮຽນຂອງຂ້ອຍວ່າແຕ່ລະວັນຮຽນໄປເລີ, ແລ້ວກະຈະມີໝູ່ທີ່ຮຽນຫ້ອງດຽວກັບຂ້ອຍທີ່ລາວຮູ້ຈັກ ແລ້ວກະຈະຖາມວ່າຮຽນຮອດໃສເລີແລ້ວ, ລາວກະເອົາປຶ້ມບົດຮຽນຂອງຂ້ອຍເນີ້ຍເມືອຈົດໃຫ້ທັນບົດຮຽນນຳໝູ່. ມື້ຂ້ອຍໄມ່ໄດ້ເມືອອາດສະພອນນະ ຂ້ອຍກະຊິທ່ຽວໄປຫາລາວ. ຂ້ອຍກະແຕ່ລະມື້ນີ້ກະກັບມານີ້ກະ 1 ໂມງກາງຄືນ, ຕີ 1 ຕີ 2 ທ່ຽງຄືນ ແບບນີ້ນະ. ແລ້ວມີເທື່ອໜຶ່ງນີ້ ຍາມນີ້ແຫຼະ ຍາມແລງແນວນີ້ແຫຼະ ຂ້ອຍກະໄປຫາລາວ, ໄປຫາແລ້ວກະມື້ນັ້ນນະ ຂ້ອຍນະມີວຽກເນາະ, ກະຄືມື້ອື່ນຕອນທ່ຽງນີ້ ຂ້ອຍຈະຕ້ອງໄດ້ຂາດໂຮງຮຽນຕອນແລງເພື່ອຮັບຈັອບໄປຫຼິ້ນຄີບອດ. ຂ້ອຍໄປຫາລາວແລ້ວຂ້ອຍກະເລີຍມາໄວ. ມື້ນັ້ນຂ້ອຍມາປະມານ 10 ໂມງເຄິ່ງກາງຄືນ. ຂ້ອຍກະຂັບລົດມາຊ້າໆ, ພໍມາຮອດເຂດທົ່ງນາຮ້າງໆແຫ່ງໜຶ່ງ, ຂ້ອຍກະແນມໄປໂດຍສັນຊາດຕະຍານນາຍພານ. ຂ້ອຍຮູ້ສຶກວ່າມັນມີບາງຢ່າງຜິດປົກກະຕິແວບໆຢູ່ທາງເບື້ອງຊ້າຍມື. ເວລາຂັບລົດ ຂ້ອຍຈະສັງເກດສິ່ງຮອບຂ້າງໄດ້ໄວກວ່າຜູ້ອື່ນ. ຂ້ອຍເປັນຄົນສາຍຕາລັອກແລັກຢູ່ໃນນັ້ນ. ເອະ ມັນແມ່ນເພິ່ນເລີຍຫວາ ເຫັນແຕ່ໄກໆຫັ້ນນະ ກໍເລີຍສົງໄສ ແລ້ວກໍຂັບລົດໄປ ແລ້ວກໍກະວ່າຊິຊະລໍລົດ ແລ້ວຊິເບິ່ງວ່າມັນແມ່ນເພິ່ນເລີຍ. ພໍໄປຄືເຮົາ ພໍກໍຊະລໍລົດຈາກ 40 ກິໂລແມັດ ມັນກໍຄ່ອຍວືບລົງ ເພາະມື້ນັ້ນນະອາລົມດີ ຂີ່ລົດຊ້າໆ ຟັງເພງສະບາຍໆ ເພາະວ່າພໍມາຮອດ ພໍຊະລໍລົດປຸບ ຂ້ອຍຢາກເບິ່ງວ່າມັນແມ່ນເຜີກັນແທ້ ແວບໆ ເມື່ອກີ້ອະ. ພໍຂ້ອຍແນມໄປເທົ່ານັ້ນແຫຼະ ຂ້ອຍເກືອບຈະຊັອກຄາຫັ້ນ ນະວິນາທີນັ້ນເລີຍ. ດ້ວຍຄວາມທີ່ຂ້ອຍມີຄາດຄິດວ່າຊິພົບຊິພໍ້ ຂ້ອຍແນມເຫັນແສງ ລຳແສງ ຢາກຄ້າຍໆຄືໄຟເຮືອນຂ້ອຍນີ້ ແຕ່ມັນຈະມີແຮງປານນີ້. ແສງລົງມາແຕ່ປະມານກາງເຄິ່ງຂອງກົກໄມ້ ວາບລົງມາ ເກວອອກມາໃສ່ຂ້ອຍພີ້ ລົງມາຮອດເຫງົ້າໄມ້ ແລະ ສັດອອກໄປທາງທົ່ງນາ. ຈຸດທີ່ຂ້ອຍແນມເຫັນແສງໂຕນັ້ນນະ ຫ່າງກັນມີຊ້ຳແຕ່ນີ້ໄປເຮືອນຂ້ອຍນະ ປະມານ 5 ແມັດ ໄລຍະເຜົາຂົນ. ແລະ ຈັງຫວະທີ່ແສງອັນນັ້ນວາບລົງມານີ້ ມັນຮອດດິນປຶບ ມັນເຄີຍຈະຮອດດິນ ມັນຫ່າງຈາກດິນບາດນີ້ ມັນມີແສງສະທ້ອນຂຶ້ນມາ ແລະ ດ້ວຍຄວາມທີ່ມັນເຄີແນ່ນະ ຂ້ອຍແນມເຫັນໜ້າຄົນ ຄົນຜູ້ນັ້ນຂ້ອຍກໍຮູ້ຈັກ ເປັນຜູ້ຊາຍຈ່ອຍໆ. ຂ້ອຍແນມເຫັນໜ້າຄົນຜູ້ນັ້ນ ຂ້ອຍຮູ້ວ່າເປັນເພີ ແລະ ຄົນຜູ້ນັ້ນມີກະໂຕ ມີແຕ່ໂຫ ແຕ່ຂ້ອຍມີເຫັນວ່າເປັນໂພງໄຊບໍ ຫຼືວ່າເປັນຕັບເປັນໄຕ ຂ້ອຍມີເຫັນ ເພາະວ່າບ່ອນນີ້ມັນເປັນລຳແສງຟຸ້ງຢູ່ ແລະ ລຳແສງທີ່ມັນສະທ້ອນຂຶ້ນມາໂດຍໄລຍະທີ່ມັນຊິດກັນນະ ຂ້ອຍເຫັນໜ້າຄົນເລີຍ ລະມີກະໂຕ. ກົກໄມ້ກົກນັ້ນນະ ກົກໄມ້ລອນ. ການທີ່ຄົນນີ້ຈະລົງມາຈາກຄວາມສູງ ຄວາມສູງປະມານຊ່ຳດອກໄຟນີ້ ເລິງໆ ໃນເຮືອນນີ້ ລົງມາຫາພື້ນດິນ ຈັງຫວະທີ່ມັນລົງ ເກວລົງມາແບບນັ້ນ ກະຕາມກົດຟີຊິກ ກົດເກນແຮງໂນ້ມຖ່ວງຂອງໄອແຊັກ ນິວຕັນນີ້ ເປັນໄປບໍ່ໄດ້ທີ່ມະນຸດຈະເຄື່ອນທີ່ແບບນັ້ນລົງຈາກທີ່ສູງຢ່າງສະມູດ ມີແມ່ນໄດ້ຕົກຕຸ່ມລົງມາວິວ ວືບລົງມານັ້ນ ມັນເປັນພີເລີທີ່ສະມູດລົງແບບໂດຣນ ລົງແບບນົກລົງ. ອີກຢ່າງໜຶ່ງ ຖ້າເປັນຄົນເນີ້ຍ ຖ້າເຂົາເສີໄຟໂຄມ ໂຄມກໍຈະຕ້ອງຮັດຢູ່ນີ້ ແລະ ລຳແສງຂອງໄຟສ່ອງ ມັນຈະເປັນລຳແສງ. ຂ້ອຍເປັນຄົນຫາຢູ່ຫາກິນ ເປັນນາຍພານແຕ່ນ້ອຍ ຂ້ອຍຮູ້ດີວ່າແສງໂຄມເປັນແນວໃດ ແລະ ແສງກາງຄືນ ເວລາມັນຕົກກະທົບຈາກດວງຈັນຈາກເນີ້ຍ ເຮົາມັກຈະເຫັນວັດຖຸເປັນແນວໃດ. ຂ້ອຍເຮົາເຈີເລື່ອງພວກນີ້ດີ ແລະ ແສງທີ່ຂ້ອຍເຫັນຄືແສງທີ່ຟຸ້ງອອກມາ ມັນເປັນແສງທີ່ມີລຳແສງ ເປັນແສງທີ່ມີໄດ້ກຳເນີດຈາກແບັດເຕີຣີ ເປັນແສງທີ່ມີໄດ້ກຳເນີດຈາກເຄື່ອງໄຟຟ້າພີເລີທັງນັ້ນ. ມັນຈະຄ້າຍລຳແສງຂອງດວງດາວທີ່ເຮົາແນມເບິ່ງຢູ່ເທິງຟ້າ. ເວົ້າແບບວິທະຍາສາດກໍແບບ ຈະຄືມວນແສງທີ່ເກີດຈາກປະຕິກອນບາງສິ່ງບາງຢ່າງ ເກີດຈາກປະຕິກິລິຍາບາງສິ່ງບາງຢ່າງ. ໂດຍຄວາມທີ່ມື້ນັ້ນເດີນກໍມັນບໍ່ໄດ້ມືດ ແລະ ຍາມນີ້ເນີ້ຍທ້ອງຟ້າມັນກໍປອດໂປ່ງ ແລະ ໄຟຕາລົດຂ້ອຍນີ້ກໍແຮງພໍສົມຄວນ. ຖ້າເປັນຄົນນະ ຂ້ອຍກໍເບິ່ງໄປແລ້ວຂ້ອຍກໍຈະເຫັນທັນທີວ່າເປັນຄົນ. ກໍຖ້າຄົນກໍຕ້ອງປະກອບດ້ວຍໂຫ ກະໂຕ ແຂ້ງຂາ ອະໄວຍະວະ. ແຕ່ອັນນີ້ເຫັນແຕ່ໂຫ ລະລົງມາຈາກຕົ້ນໄມ້ ແລ້ວມີແຕ່ແສງຟຸ້ງໆຢູ່ນີ້ ແລ້ວກໍສັດປິວໄປເລີຍ. ພໍມັນລົງມາແລ້ວອະ ມັນໄປແບບຢ່າງໄວເລີຍ ວືບໄປເລີຍ ແບບມະນຸດມີສາມາດເຄື່ອນທີ່ໄດ້ໄວແບບນັ້ນ ແລະກະມີສາມາດລອຍໂຕລົງມາຈາກອາກາດ ແຫກກົດແຮງໂນ້ມຖ່ວງແບບນັ້ນໄດ້. ນະຕອນນັ້ນ ຂ້ອຍທີ່ຄົນທີ່ມີເຄີຍຢ້ານພຸ້ນແຫຼະເນີ້ຍ ຂ້ອຍຮູ້ສຶກວ່າຂົນຂ້ອຍເນີ້ຍ ຕັ້ງຜົມຂ້ອຍເນີ້ຍ ເຢັນໝົດໃນໂຫເລີຍນະ. ໂດຍສະເພາະໃນບໍລິເວນງ່ອນດົນນີ້ ຂ້ອຍຮູ້ສຶກແບບວ່າມັນຊາ ມັນມີຮູ້ສຶກໄປເລີຍ. ຂ້ອຍຮູ້ສຶກກະດູກສັນຫຼັງຂ້ອຍ ທຸກຂໍ້ຕໍ່ຂອງກະດູກສັນຫຼັງມັນເຢັນຊຽບ ເຢັນແບບຄືເຮົາຖືກສີດໂດຍອາຍເຢັນ ສະຕິຫຼຸດ. ຂ້ອຍເຫັນນະ ມືຂ້ອຍນີ້ກົດແກລົດອັດຕະໂນມັດເລີຍ. ເບື້ອງນີ້ກໍເລັ່ງຄັນເລັ່ງອັດຕະໂນມັດເລີຍ ແລ້ວຂ້ອຍນະຮ້ອງ ຮ້ອງ ອ້າ ຮ້ອງມີເປັນພາສາຄົນ ຮ້ອງແບບ ຂ້ອຍມີຮູ້ວ່າຂ້ອຍຮ້ອງເຮັດເຜີນະຕອນນັ້ນນະ. ຮູ້ແຕ່ຂ້ອຍຕ້ອງການເສງບາງສິ່ງບາງຢ່າງ ເສງພີເລີກໍໄດ້ ແລະ ແກລົດນີ້ກະຍັງມີພໍ. ຂ້ອຍຮ້ອງແລ້ວກໍບິດລົດເລັ່ງຈ້ຳເລີຍ. ລົດຄລິກໄອອອກໃໝ່ໆ ສະໄໝນັ້ນ ໄຄແຕ່ລົດອັນນະ ຮອນດ້າຄລິກໄອເນີ້ຍ ເຮົາບິດຈົນຈ້ຳໃນຄັນເລັ່ງນີ້ ໄດ້ແຕ່ 110 ກິໂລແມັດຕໍ່ຊົ່ວໂມງ ມີຫຼາຍກວ່າຫັ້ນເນາະ. ສະພາບເດີມຈາກໂຮງງານນະ ລົດໃໝ່ໆ ເລັ່ງຈ້ຳແລ້ວກໍ ຮ້ອງ ໂອ້ ບໍ່ຮູ້ວ່າມັນອອກມາໄດ້ແນວເລີເນາະ ໂດຍຄວາມທີ່ຂ້ອຍສະຕິຫຼຸດ ດີແຕ່ຂ້ອຍມີຊັອກລັອກຄາຫັ້ນເລີຍນະ ຂັບມາໄດ້ປະມານ 2 ກິໂລແມັດ ຈົນຮອດຊົນບ້ານນາບໍ່ ຂ້ອຍແນມເຫັນກຳແພງວັດ ບ່ອນນັ້ນມັນຈະເປັນທາງໂຄ້ງແຮງ ຂ້ອຍຈັ່ງໄດ້ມີສະຕິ ຜ່ອນລົດລົງ ເພື່ອມັນຊ້າລົງ ແລ້ວກໍຈັ່ງໄດ້ຄ່ອຍຂີ່ ແລ້ວກໍຢຸດບີບແກ ຜ່ອນຄວາມໄວລົງ ແລ້ວກໍຢ່າຮ້ອງ ຂ້ອຍຕັ້ງສະຕິໄດ້ ແລ້ວກໍຄ່ອຍຂັບ ຈົນຮອດເຮືອນ. ພໍຮອດເຮືອນປຸບເນີ້ຍ ຂ້ອຍກໍຟ້າວເຂົ້າເຮືອນ ແລ້ວກໍອັດປະຕູ ແລ້ວກໍຂຶ້ນບ່ອນນອນ ຄຶດທົບທວນສິ່ງທີ່ມັນເກີດຂຶ້ນວ່າ ແນ່ນອນຢູ່ແລ້ວວ່າ ຂ້ອຍໝັ້ນໃຈວ່ານັ້ນຄືຜີປອບຜູ້ຊາຍຜູ້ໜຶ່ງ ແລະ ໜ້າຕາຂ້ອຍກໍຮູ້ວ່າຄົນຜູ້ນັ້ນແມ່ນເພີ ເປັນພໍ່ຂອງໝູ່ຂ້ອຍ ເຄີມີເຄີຈົນຈື່ໜ້າ ເຈົ້າຄຶດເອົາ ໜ້າຜູ້ຊາຍໂບບໆ ຈ່ອຍໆ ມາຄຶດທົບທວນເຖິງຄວາມເປັນໄປໄດ້ ຫຼືວ່າພາບຫຼອນບໍ? ພາບຫຼອນນີ້ມັນຈະເກີດຂຶ້ນໄດ້ຢູ່ສອງຢ່າງ ຕາມຄວາມເຂົ້າໃຈຂອງຂ້ອຍ. ໜຶ່ງລະ ຖ້າເຮົາຢ້ານບາງສິ່ງບາງຢ່າງ ຢ້ານຢູ່ໃນອາລົມທີ່ກຳລັງຢ້ານແຮງຫວາດກົວນີ້ ເວລາເຮົາແນມເຫັນບາງສິ່ງບາງຢ່າງເຄື່ອນໄຫວ ສະໝອງເຮົາກໍອາດຈະ ສາຍຕາເຮົາກໍອາດຈະເບິ່ງຜິດພາດ ວ່າສິ່ງນັ້ນເປັນແນວອື່ນນະ. ແຕ່ຂ້ອຍກໍມີໄດ້ຢ້ານ ຂ້ອຍມີແມ່ນຄົນຂີ້ຢ້ານ ຂ້ອຍທ່ຽວທາງເສັ້ນນັ້ນຜູ້ດຽວມາຈົນນັບເທື່ອກໍມີໄດ້. ສອງ ຂ້ອຍມີໄດ້ສູບຢາບ້າ ພວກຢາບ້າ ສານເສບຕິດພວກນີ້ ມັນຈະມີສານເມດແອມເຟຕາມີນ ທີ່ເວລາຄົນເຮົາໄປສູ່ຮ່າງກາຍຄົນແລ້ວ ມັນຈະເຮັດໃຫ້ເກີດພາບຫຼອນ. ແຕ່ຂ້ອຍບໍ່ໄດ້ສູບຢາບ້າ ເຫຼົ້າເບຂ້ອຍກໍບໍ່ໄດ້ກິນ ຂ້ອຍບໍ່ໄດ້ເມົາ ແມ້ແຕ່ຄາເຟອີນຂ້ອຍກໍຍັງມີກິນ. ແລ້ວພາບຫຼອນມັນຊິເກີດຂຶ້ນໄດ້ແນວເລີ? ແລະ ພາບຫຼອນມັນມີໜ້າຈະເກີດຂຶ້ນ ແລະ ຍາວນານປານນັ້ນ ແລະ ຊັດເຈນປານນັ້ນໄດ້? ມັນຈະມີສົມຈິງປານນັ້ນ? ກໍເລີຍຄ່ອນຂ້າງແນ່ໃຈວ່າ ມັນມີແມ່ນພາບຫຼອນລະ. ຂ້ອຍມີປັດໄຈພີເລີທີ່ຈະເຮັດໃຫ້ເກີດພາບຫຼອນ ຂ້ອຍກໍເລີຍແນ່ໃຈວ່າ ແມ່ນລະ ຊົວໆລະ ອັນນີ້ 100% ລະ. ນອນຕື່ນມາມື້ເຊົ້າໄປໂຮງຮຽນ ໄປໂຮງຮຽນແລ້ວກໍລົມສູ່ໝູ່ຟັງ ໝູ່ກໍເລີຍບອກວ່າ ອໍ ມຶງເຫັນຢູ່ບ່ອນນັ້ນບໍ? ຂ້ອຍກໍວ່າ ເອີ ມື້ສີ່ຫ້າມື້ກ່ອນໄທຕູມາດອງ ມາງານດອງ ຂີ່ລົດຈັກສີ່ຫ້າຄັນ ເຫັນແສງລອຍຢູ່ໃນອາກາດ ແລະ ຫຍັບມາເຊີໄທຕູ ໄທຕູກໍບິດລົດໜີ ໄປນຳກັນສີ່ຫ້າຄົນ ເຫັນທຸກຄົນຕົງກັນ ກໍເລີຍແຖວນັ້ນມັນຄົນເຄີຍເຫັນແສງຜີປອບດຸ ລະລົມສູ່ອ້າຍຂ້ອຍຟັງ ບອກວ່າໜ້າຕານີ້ເປັນແນວນີ້ແນວນີ້ ເຍອະຄືພໍ່ຂອງໝໍນີ້ໝໍນີ້ ອ້າຍກໍເລີຍ ແມ່ນ 100% ຊັ້ນນະ ຄັນວ່າແນວນັ້ນລະ ອ້າຍວ່າ ເພາະວ່າໄທບ້ານເຂົາຊາກັນຢູ່ ຊຸບຊິບກັນຢູ່ ວ່າເຖົ້ານີ້ເປັນຜີປອບ ແຕ່ມີມີເພີມີຫຼັກຖານ. ຄືນມື້ຕໍ່ມາ ຈາກທີ່ຂ້ອຍຢ້ານ ມື້ຄືນກ່ອນນະຂ້ອຍຢ້ານ ແຕ່ພໍຂ້ອຍຕັ້ງສະຕິໄດ້ແລ້ວອະ ຄວາມຢ້ານມັນຫາຍໄປຈາກໂຕຂ້ອຍໝົດລະ. ຈາກຄວາມຢ້ານນະ ຂ້ອຍກາຍເປັນຄວາມແຄ້ນ ຄວາມເຍືອຫາຍ. ເມື່ອຂ້ອຍຄຶດຍ້ອນກັບໄປວ່າ ຖ້າມື້ນັ້ນນະ ຖ້າຂ້ອຍເປັນຄົນຂວັນອ່ອນ ແລ້ວຊັອກ ບໍ່ເຈີວາຍຕາຍຢູ່ຫັ້ນເນຍ ຕາຍຖິ້ມລ້າໆ. ສອງ ຂ້ອຍເລັ່ງລົດໄວປານນັ້ນ ຖ້າມີໝາຕັດໜ້າ ງົວຄວາຍຕັດໜ້າ ເກີດອຸບັດຕິເຫດ ຖ້າຂ້ອຍພິການ ຫຼືວ່າຕາຍເນຍ ເປັນຍ້ອນມຶງແທ້ໆເລີຍນະ. ຂ້ອຍນະແຄ້ນ ແຄ້ນແບບ ກູຈະຫາມຶງເດ້ ແບບເຖົ້າຫາເນຍ ກູຈະຫາມຶງຂະໜາດເລີຍລະ. ໃນຕອນນັ້ນຂ້ອຍກະຢ່າເຮົາດົງເຮົາປ່າໄດ້ເຫິງເຕີບລະ. ແຕ່ກີ້ພໍ່ຂ້ອຍເຮັດໄມ້ເນາະ ເຝົ້າໂປ້ໄມ້ ສາງໄມ້ ກະຕ້ອງມີປືນ. ຫຼັງຈາກພໍ່ຢ່າເຮັດໄມ້ລະ ປືນພໍ່ກະບໍ່ຄ່ອຍໄດ້ອັນນັ້ນດອກ ກະມີແຕ່ຂ້ອຍທີ່ໃຊ້ປືນອາກາກະບອກນັ້ນນະ ໄປຫາກິນເຫິງໆຈັ່ງໄດ້ໄປ. ຄືຕອນຂ້ອຍຮຽນ ມ.6 ນີ້ກະ ທາງໂຮງຮຽນຊື້ໂງ່ ແລ້ວກະຈັບໂງ່ມີໄດ້ ເຂົາກະຈະມາຫາເຮີຂ້ອຍໄປຍິງເຮີ ຂ້ອຍໃຊ້ອາວຸດປືນໂຕນັ້ນໄດ້ຢ່າງຊຳນານ ມ້າງ ປະກອບ ທຳຄວາມສະອາດ AK47. ດ້ວຍຄວາມທີ່ພໍ່ມີປືນ ແລ້ວກະພໍ່ກະເຮີຂ້ອຍຖື ເພາະຂ້ອຍແຕ່ເປັນໄວລຸ້ນ ຂ້ອຍກະມີແມ່ນຄົນກະໂຊກໂຮກຮາກ ມັກຜິດມັກຖຽງກັບເພີນະ. ພໍ່ກະເລີຍໄວ້ໃຈວ່າ ຖ້າປືນຢູ່ໃນມືຂ້ອຍອະ ປອດໄພແນ່ນອນ ເພາະວ່າຂ້ອຍມີແມ່ນຄົນມັກກິນເຫຼົ້າກິນເບ ໄປຫຼິ້ນໄປໂຫນະ ເປັນຕ່າງຈາກໄວລຸ້ນຜູ້ອື່ນ. ຂ້ອຍກະເລີຍມີສິດໃນການໃຊ້ປືນຂອງພໍ່. ມື້ຕໍ່ມານີ້ຂ້ອຍຄຶດແລ້ວເນາະ ຂີ່ລົດຈັກນີ້ຖືປືນມີໄດ້ ຢູ່ເຮືອນນະມີລົດຕູ້ສະຕາເຣັກ ຂ້ອຍກະເລີຍບອກພໍ່ວ່າ ຂ້ອຍເອົາລົດໃຫຍ່ໄປເດີມື້ນີ້ ໄປຫາຜູ້ສາວ. ພໍ່ກໍ ເອີ ເອົາໄປໂລດ ຊິເປັນເພີ ເພາະວ່າໄປແລ້ວກໍຂ້ອຍກໍລັກເຊີງເອົາປືນໄປນຳ ຄິດວ່າມື້ນີ້ກູເຫັນມຶງເນີ້ຍ ມຶງຕາຍນັ້ນເລີຍ ກໍມຶງຊິເປັນຜີຫຼືຄົນ. ຖືໄຟໂຄມ ຖືປືນ ລຸນີ້ຂ້ອຍຈະເຊີໄວ້ໃນແມັກກາຊີນໄມ່ເກີນ 15 ລຸ ເພື່ອຮັກສາສະປຣິງຂອງລໍຊໍມັນ. AK47 ເຊີເຕັມ ມັນຈະໄດ້ 30 ລຸເນາະ 31 ທັງໃນລຳກອງ. ຕອນນັ້ນຂ້ອຍເຮົາເຖິງອິນເທີເນັດ ມີຄອມພິວເຕີ ໂນ້ດບຸກ ເຮົາເຖິງເທັກໂນໂລຢີລະ ຂ້ອຍກໍໄປເສີດກູເກີນວ່າຜີປອບມັນເປັນແນວເລີ ຖ້າເຮົາຈະຍິງຜີປອບເນີ້ຍ ຜີປອບບາງໂຕມັນຍິງ ມັນປືນມັນມີແຕ້ ເຮົາຕ້ອງເຮັດແນວເລີ ກໍວ່າ ເຮີ ເອົາຕີນຊິ້ນແມ່ນີ້ມາມັດໃສ່ປາຍກະບອກປືນ ຂ້ອຍຈັດເຕັມລຽບຮ້ອຍ. ໄປຫາຜູ້ສາວແລ້ວກະ ຜູ້ສາວກໍວ່າ ມື້ນີ້ຄືເອົາລົດໃຫຍ່ມາແປກໆ ເຮົາກໍວ່າ ບໍ່ມີເຜີ. ໄດ້ປະມານ 11 ໂມງ ໃກ້ຄຽງກັບເວລາທີ່ຂ້ອຍກັບມາມື້ກ່ອນຫັ້ນ ຂ້ອຍກໍວ່າ ຂ້ອຍເມືອກ່ອນເດີ ມື້ນີ້ອະ ມີເຍອະນອນດຶກ ເມື່ອຍໆ ກະເຄ ເມືອແລ້ວກະມາສົ່ງຜູ້ສາວຢູ່ເຮືອນ ແລ້ວກະຂ້ອຍກະຂັບລົດໃຫຍ່ມາ ຫວັງວ່າຂ້ອຍຊິເຈີມັນອີກ. ມາຮອດແຖວນັ້ນ ຂີ່ລົດມາແລ້ວກະມີເຫັນພີເລີ ມິດສະໝອຍຢູ່. ຂ້ອຍກະຍັງມີແລ້ວເຈີ ຂ້ອຍກະເອົາໄຟໂຄມໃສ່ໂຫ ແລ້ວກະໄປຈອດບ່ອນທີ່ຂ້ອຍເຫັນ ລົງແຕ່ລົດ ຖືປືນລົງຫັ້ນແຫຼະ ແຕ່ມີເປີດໄຟໂຄມ ແລ້ວກະແນມຫາ ສັງເກດຫາ ແລ້ວກະລົງໄປຍ່ຽວ. ຂ້ອຍກໍໄປຍ່ຽວໃສ່ບ່ອນຕົ້ນໄມ້ທີ່ຂ້ອຍເຫັນມັນມື້ວານ. ຂ້ອຍກໍໄປຍ່ຽວຢູ່ເຕີຕົ້ນໄມ້ ເພາະຕົ້ນໄມ້ມັນກໍຢູ່ແຄມທາງເຄີໆ. ໄປຍ່ຽວແລ້ວກໍເອົາໂຄມເຍີງເບິ່ງສັງເກດ ມັນກໍມີພີເລີຜິດປົກກະຕິ ກໍເປັນຕົ້ນໄມ້ໂງ່ໆຕົ້ນໜຶ່ງ ຢູ່ຫັ້ນນະ ມີເຫິງປານເລີ ແລ້ວກໍສັງເກດແນມຫາ ຄັນຖ້າເຫັນມັນກໍຈະຕ້ອງເຫັນແບບທັນທີໂລດຫັ້ນນະ ແຕ່ໄກໂລດ ມັນເປັນລຳແສງໃນກາງຄືນໃນຄວາມມືດ ກໍມີເຫັນພີເລີ ແລ້ວກໍຢ່າ ແລ້ວກໍເລີຍມາ. ຫຼັງຈາກນັ້ນນະ ຂ້ອຍກໍທ່ຽວທາງເສັ້ນນັ້ນຈົນນັບເທື່ອກໍມີໄດ້ ໄປກາງຄືນມາກາງຄືນແນວຂ້ອຍທ່ຽວໄປເຮືອນຜູ້ສາວ ກໍມີເຄີຍເຫັນແສງອັນນັ້ນອີເລີຍ ເທື່ອດຽວຫັ້ນລະທີ່ຂ້ອຍເຫັນ. ຫຼັງຈາກຫັ້ນຜ່ານໄປເຫິງເຕີບ ຂ້ອຍເຄີຍມາແວ່ໝູ່ຂ້ອຍໄດ໋ ເພື່ອຈະເບິ່ງໜ້າພໍ່ມັນ ກໍມີພົບວ່າຈະເຫັນໜ້າ ຈະເບິ່ງສາຍຕາ ຈະສົບຕາກັນອີກສັກເທື່ອໜຶ່ງວ່າ ມຶງກັບກູເນີ້ຍ ເຜີຊິອຳມະຫິດກວ່າກັນ ແຕ່ກະມີໄດ້ມີພົບມີພໍ ແລ້ວກະເລື່ອງນີ້ກໍເລີຍຜ່ານໄປ. ແລະຕັ້ງແຕ່ມື້ນັ້ນກະມີເຄີຍເຫັນແສງພີເລີອີເລີຍໃນຊີວິດຂ້ອຍ ແມ້ແຕ່ຢູ່ພີ້ກະ ຂ້ອຍມາຢູ່ເມືອງວັງໃນຊ່ວງປີກາຍ ອັນນະ ຍາມນີ້ ດຶກໆ ສ່ຳນີ້ ຄືຕອນນີ້ປະມານທ່ຽງຄືນ ຂ້ອຍກະຂີ່ລົດອອກມາຜູ້ດຽວພີເລີ ຂ້ອຍກະມີເຄີຍເຫັນຢູ່ເຊີກະເທື່ອດຽວໃນຊີວິດຂ້ອຍທີ່ໄດ້ເຫັນນະ. ແລ້ວບັດນີ້ຢູ່ມາອີກປະມານ 4-5 ເດືອນ ຄົນຂ້າງເຮືອນພີ່ນ້ອງນີ້ມາຫາວ່າ ພາໄປອັນນະ ບ້ານໂພນໂມງແດ່ ມີບັນຫາໜ້ອຍໜຶ່ງ. ເຂົາມາຫາພໍ່ແມ່ຂ້ອຍ ເຂົາກໍຊຸບຊິບບອກວ່າ ມີຄົນຖືກຜີປອບເຫົ່າຢູ່ເຄີເຮືອນ ແທງຫົວເຮືອນຂ້ອຍ ເພື່ອພາໄປເຮືອນໝໍ. ພໍ່ແມ່ກໍເລີຍແຕ່ງຂ້ອຍວ່າ ຫຳຂັບລົດພາເຂົາໄປເດີ. ຂ້ອຍກໍເລີຍເອົາລົດເດີເຮືອນພາເຂົາໄປ. ຂັບລົດມາຄາວດຽວກໍຮອດເຮືອນໝໍ ກໍເຮືອນປູ່ສວານ. ປູ່ສວານກໍຄືໝໍຜີຜູ້ທີ່ຮັກສາພໍ່ຂ້ອຍຕອນທີ່ຜີປອບແມ່ວາສະໜາເຫົ່າທີ່ຂ້ອຍເລົ່າໃນວິດີໂອກ່ອນ. ມາຮອດຊ່ວງທີ່ຂ້ອຍຮຽນ ມ.5 ມ.6 ນີ້ ປູ່ສວານເພິ່ນກໍເຖົ້າແກ່ຊະລາແຮງແລ້ວ ແລ້ວລາວກໍມີຮັບໄປເປົ່າຄົນຢູ່ບ້ານນັ້ນບ້ານນີ້ ລາວຍະໄປຍະມາ ລາວເຖົ້າ ມີແຕ່ເພິ່ນມີບັນຫາແລ້ວກໍໄປຫາລາວນະ. ກໍເລີຍພາກັນໄປ ໄປຮອດແລ້ວກະເຂົາກໍພາຂຶ້ນເຮືອນ ພາຜູ້ຍິງທີ່ຖືກຜີເຫົ່າອະ ເວົ້າຜີປອບເຫົ່ານະ ຂຶ້ນໄປແລ້ວປູ່ສວານກະເຮັດ ຈົ່ມບໍລິກຳຄາຖາເປົ່າ ເປົ່າແລ້ວ ແລ້ວກະປູ່ສວານນີ້ກະຖາມວ່າ ເປັນເພີໂຕຄືເຮັດຕະເຂົາ ໂຕແມ່ນເພີ ເປັນເພີຄືມາເຮັດຕະເຂົາ ເຂົາໄປເຮັດເພີເຮີໂຕ. ແລະຜີປອບມັນກໍເລີຍເວົ້າອອກມາ ເວົ້າອອກມາແຕ່ເປັນສຽງຜູ້ຊາຍທີ່ມີແມ່ນສຽງລາວ ແລ້ວກໍເປັນສຽງເທວໆ ຄືຄົນເຜົ່າບຣູເວົ້າພາສາລາວ. ມັນກໍເວົ້າວ່າ ເຮົານີ້ທຸກຍາກ ອັນນະ ລ້ຽງລູກລ້ຽງເມ ເຮົາກໍໄປເລື່ອຍໄມ້ ເຮົາມີແຕ່ແຮງງານ ເຮົາມີຫົວຄິດປັນຍາ ເຮົານີ້ໄປເລື່ອຍໄມ້ມາຂາຍ ຜົວມັນນີ້ມາຍຶດໄມ້ເຮົາ ເຮົາກໍຮູ້ວ່າມັນຜິດ ແຕ່ເຮົາມີທາງເລືອກ ຍຶດໄມ້ເຮົາ ເຮົານີ້ມີຮອດເງິນຊື້ເຂົ້າສູ່ລູກສູ່ເມກິນ ເວົ້າແລ້ວກໍໄຫ້. ຜົວຂອງຜູ້ທີ່ຖືກຜີປອບເຫົ່ານີ້ ລາວເປັນທະຫານ ໄປປະຈຳການຢູ່ແຖວເຂດຊາຍແດນ ແລ້ວກະຍຶດໄມ້ເຂົາ ລາວກະເຮັດຕາມໜ້າທີ່ຂອງລາວເນາະ. ເວົ້າແລ້ວກະໄຫ້ ປູ່ສວານກະວ່າ ເອົ້າ ເຂົາກະເຮັດວຽກເຮັດງານເຂົາ ໜ້າທີ່ເຂົາ. ທີ່ຈິງມັນກະໜ້າເຫັນໃຈທັງສອງຝ່າຍແຫຼະ. ປູ່ສວານລະບອກວ່າ ໂຕເມີເສ ໂຕກັບຊະ ລູກເມເຂົາມີເກວ ໂຕຊິເຮັດເພີຕະເຂົາ ລູກໂຕ ໂຕກະຮັກ ເມໂຕ ໂຕກະຮັກ ໂຕເຮັດແນວນີ້ມີໄດ້. ຜີປອບອັນນັ້ນກະເວົ້າ ເຮົາກະເມີກະເມີ ແຕ່ວ່າເຮົາຂໍກິນເຂົ້າກ່ອນໄດ້ບໍ່ ເຮົາຫິວເຂົ້າ. ເຂົາກະເລີຍ ເອີ ຊິຫາໃຫ້ກິນ ແລ້ວກະໄປຈັບເອົາໄກ່ ໄກ່ໂຕກະບໍ່ໃຫຍ່ປານໃດດອກ ເອົາຂຶ້ນມາແລ້ວກະປາດຄໍເອົາເລືອດໃສ່ຖ້ວຍ ເອົາໄກ່ນີ້ໄປເຜົາໄຟ ລົນໆໆໆໄຟ ລົກພົນ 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 ແລ້ວກະລົນໄຟ ລົນໄຟ ມັນມີສຸກຊ້ຳ ພໍແຕ່ແບບມັນໝາດໆ ທາງໃນມັນຍັງດິບໝົດ ເຄື່ອງໃນຊີ້ນມັນກະ ເຂົາກະບອກວ່າເວລາເຮັດໃຫ້ຜີປອບກິນ ຕ້ອງເຮັດສ່ຳນີ້ ເຮັດສຸກກວ່ານີ້ມັນມີກິນ ຄັນມັນມີກິນແລ້ວກະມັນຊິເຈີຈະຫາຍ ມັນຊິບໍ່ຍອມອອກ. ເຮັດສ່ຳນັ້ນແຫຼະ ເອົາມາ ມີແຕ່ໄກ່ກັບເລືອດໄກ່ ໂທກະຈັບຖ້ວຍເລືອດນະ ສົດກິນໝົດເລີຍ ເລືອດໄກ່ຢູ່ໃນຖ້ວຍ ເລືອດອຸ່ນໆນະ. ຂ້ອຍເຫັນ ອູ້ ຂ້ອຍຮາຈະອອກຊິບຫາຍ. ຄົນເຮົານີ້ຖືກກຶນເລືອດໄກ່ມັນຄາວ ຄວາມຄາວມັນນະ ຍັງຮາຈະອອກພໍແຮງແລ້ວ ແລ້ວກະແຫ້ນກິນເລີຍໄກ່ນະ ໄກ່ດິບໆນີ້ນະ ກິນໝົດປະມານຂາໜຶ່ງນີ້ແຫຼະ ແລ້ວກະແລ້ວ ລະຂໍສູບຢາ ເຂົາກະເຮັດຢາໃຫ້ສູບ ເຂົາວ່າເວລາໃຫ້ຜີສູບຕ້ອງເຮັດຢາປຸກ ເອົາເຈ້ ອັນນະ ເຮົາຂຽນເຈ້ປຶມນີ້ ຫ້ຳໆໆ ເອົາຢາ ແລ້ວກະເອົາໝາກເຜັດຮາວນີ້ໃສ່ນຳໃນຢາສູບນະ ໄປຕໍ່ໃຫ້ ແລ້ວມັນກະສູບ ສູບແລ້ວກະສູບແບບ ສູບແຊບ ສູບໂນ ສູບແບບມີຮາໄປເລີຍ ເກີດຫຶ້ນສູບນະ. ຄຶດໃສ່ໝາກເຜັດຮາວນະ ເຂົາໂຄຢູ່ແຕ່ໄກນີ້ ເຮົານີ້ໄອຈົນຈະຕາຍ ເວລາເຂົາໂຄໝາກເຜັດນະ. ອັນນີ້ນະມັນສູບເຮົາປອດ ຊືດເຮົາໄປ ພົ່ນຄວັນອອກມາ ຈົນໝົດຢາເກາະນັ້ນນະ. ຄົນຜູ້ນັ່ງຢູ່ເຄີນີ້ກະຈົນໄອ ອັນຄວາມແສບຂອງອັນໄຟໄໝ້ໝາກເຜັດນະ. ເຮີ້ຍ ເຂົາວ່າ ປອດຂອງຄົນທຳມະດາ ປອດຂອງຄົນປົກກະຕິ ຮັບຢາສູບແບບນີ້ບໍ່ໄດ້ ຮັບຄວັນແບບນີ້ບໍ່ໄດ້. ອະໄວຍະວະຕ່ອມລິ້ມລົດຂອງຄົນປົກກະຕິ ກິນເລືອດສົດໆແບບນີ້ບໍ່ໄດ້. ຮາອອກ ເນື້ອໄກ່ດິບມັນຄາວສ່ຳເລີ. ຮາ ໂອ້ຍ ຂະໜາດຄົນທີ່ມັກກິນດິບກິນຊອຍຈຸນີ້ຍັງກິນບໍ່ໄດ້ ຂອງຮາເນີ້ຍ ແບບມັນເກີນອີ່ຫຼີ ເວົ້າມາຂ້ອຍຍັງຂີ້ເດດຢູ່. ຫຼັງຈາກກິນເຂົ້າສູບຢາແລ້ວ ແລ້ວກະມັນກະຂອບເມີ ຂອບຄັກແນ່ ມາລະຍາດດີຂະໜາດ. ເຮົາເມືອກ່ອນເດີ ເວົ້າກະເວົ້າເປັນເທວໆຄົນລະເທິງໄດ້ວ່າ ເຮົາເມືອແລ້ວ ເຂົ້າເຮົາກະກິນ ຢາເຮົາກະສູບ ແລ້ວເຮົາເມືອ. ແລ້ວກະປູສານກະບອກ ໂຕຢ່າມາເບດເບນເຂົາອີກເດີ ໃຫ້ມັນແລ້ວແລ້ວກັນ. ແລ້ວກະມັນກະ ເອີ ອັນເນີ້ຍ ເຮົາເມືອແລ້ວ ເຮົາບໍ່ເຮັດຫຍັງແລ້ວ ພາເຮົາໄປຍ່ຽວແດ່ ມັນກະບອກ. ເຂົາກະພາ ອັນນະ ຜູ້ຍິງຜູ້ນັ້ນນະ ລົງໄປຕາລາງ ແລ້ວກະຍ່ຽວຢູ່ຫົວຄັນໄດ ຍ່ຽວແລ້ວ ແລ້ວກະເຂົາກະໂຊມຜູ້ຍິງຜູ້ນັ້ນຂຶ້ນມາ ແລ້ວກະປູສານກະເປົ່າ ແລ້ວລາວກະເລີ່ມໄດ້ສະຕິມາ ແລ້ວກະເວົ້າເປັນສຽງລາວ ແລ້ວກະພາກັນເມືອ. ແລະຫຼັງຈາກມື້ນັ້ນມາ ຂ້ອຍກະບໍ່ເຄີຍພົບພໍ້ເຫດການພີເລີແບບນີ້ອີກເລີຍ ເຫັນແຕ່ໃນເຟສບຸກໃນພີເລີແຫຼະ. ສິ່ງເຫຼົ່ານີ້ມັນກະຈືດຈາງຫ່າງຫາຍໄປ ຄືເລື່ອງຜີເປາະ ຜີປອບ ຜີກະ ຜີເຜີນີ້ ຖ້າເຜີຢ້ານມັນ ມັນຈະໄປຫາຜູ້ນັ້ນ. ສິ່ງເຫຼົ່ານີ້ມັນຈະມີໂຕຕົນ ມັນຈະເກີດຂຶ້ນໄດ້ກະຕໍ່ເມື່ອຄົນເປີດໃຈຍອມຮັບມັນ ຄົນອິນກັບມັນ. ແຕ່ຖ້າເຈົ້າບໍ່ຢ້ານ ສິ່ງເຫຼົ່ານີ້ກະເຮັດເຜີເຈົ້າບໍ່ໄດ້ນະ. ຖ້າເຈົ້າເປັນຄົນທີ່ມີຈິດໃຈ ຈິດວິນຍານທີ່ແຂງແກ່ງ ສິ່ງເຫຼົ່ານີ້ມັນອາໄສຄວາມ ອັນນະ ອ່ອນແອດ້ານຈິດໃຈ ຄວາມອ່ອນແອດ້ານຈິດວິນຍານ ແລະປະກອບໂດຍ ອັນນະ ໂລກາວິວັດ ການພັດທະນາທາງດ້ານຕ່າງໆຂອງສັງຄົມມະນຸດ ເຮັດໃຫ້ສິ່ງເຫຼົ່ານີ້ມັນກະຫາຍໄປຈາກສັງຄົມ ບໍ່ມີເຜີເຍາະຝັກໃຝ່ຫາຂອງພວກນັ້ນອີກແລ້ວ ອັນນີ້ນະ. ແຕ່ວ່າແຕ່ກ່ອນມັນພັດ ສິ່ງວິຊາອາຄົມ ຄວາມງົມງາຍນີ້ ມັນເປັນສິ່ງທີ່ຕິດພັນກັບວິຖີຊີວິດຂອງຄົນເຮົາ. ແຕ່ທຸກມື້ນີ້ມັນກະບໍ່ມີແລ້ວລະ ຂອງພວກນັ້ນ ຕໍ່ໃຫ້ມີກະຈັບເຕະແລ້ວລະ ຜີປອບທຸກມື້ນີ້. ຖ້າມາຄິດໃນເຊີງເຫດຜົນເນາະ ເຈົ້າຊິຢ້ານແມ່ນເຮັດເຜີຜີປອບ? ເຮົານີ້ເປັນຄົນສົມບູນແບບ ມີຕີນ ມີມື ມີມີດ ມີປືນ ຜູ້ບາງຄົນກະໄດ້. ມັນພັດມີແຕ່ໂຫກັບໄສ້ລອຍມາ. ຂ້ອຍຈະໃຫ້ມັນລອຍມາແຖວໜ້າກ້ອງ ຂ້ອຍຊິໄດ້ຈັບຜົມໜ້າຜາກ ເອົາມີດມາຊອຍເອົາຕັບມັນໄປເຮັດຊອຍຈຸກິນເລີຍ. ມັນຊິເອົາເຜີມາສູ້ເຮົາ? ໂຕຕໍ່ໂຕ ເຮົາກະຈັບຜົມດຶງມາ ຈັບຟາດໃສ່ຂີ້ດິນນີ້ກະຊັກຕາຍລະ. ເຮົາມີທັງຕີນທັງມືນະ. ມຶງຊິລອຍໂຕໃດ ມຶງກະລອຍໄປເນາະ. ຈັບໄສ້ແກ່ຫະລະມາ ດຶງເອົາໂພງຕັບໄປຊອຍຈັບ ໄປຊອຍຈຸພຸ້ນ. ໂອ້ຍ ຖ້າແມ່ນເຮົາຄິດແລ້ວກະ ບໍ່ມີໃຜເຫຼືອຢ້ານນຳໜ້າຜີປອບ ວ່າຊັ້ນຊະ. ຄືຜີປອບນີ້ ມັນກະມີຫຼາຍເລເວວ ຫຼາຍເກຣດເດ້. ຜີປອບເກຣດ A ເກຣດ B ເກຣດ C ແນວນີ້. ອັນນັ້ນຄືຄວາມເຊື່ອດ້ານຜີປອບ. ເອົາເປັນວ່າສຳລັບຕອນນີ້ກະຊິໄດ້ ວ່າກັນໄວ້ສ່ຳນີ້ກ່ອນ ແລະ ພົບກັນໃໝ່ເນາະ ໃນຊ່ວງຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູສັງແຮ່. ສຳລັບຕອນນີ້ກະຂໍລາທຸກຄົນໄປກ່ອນ. ຂໍຂອບອົກຂອບໃຈທີ່ໃຫ້ກຽດຮັບຊົມ. ຢາກຟັງເລື່ອງຜີເລີ ຕຳນານອັນເລີ ກະຄອມເມັນບອກກັນເດີ ຊິພະຍາຍາມຄົ້ນຫາຂໍ້ມູນມາເລົ່າສູ່ຟັງ ມາຕອບສະໜອງໃຫ້ເນາະ. ຕອນນີ້ ວ່າກັນໄວ້ສ່ຳນີ້ທຸກຄົນ ຂອບໃຈ. ເຕີມສະໝຸນໄພສູດພູສັງແຮ່ກ່ອນ. ໜາວໆເດ້ ຢູ່ນີ້ນະ.